ፈርዕ አቅሊም ምግብ ሰነት ድራሰት ለከስስ አርእስ አክባር እንዴ ጸበጥነ ማጽአምኩም ሀሌነ። ከዲበ ተፋሲሉ ሰልፍ ላኪን አርእስ አክባር። አቅሊም ምግብ ሰነት ድራሰት 2022 2023 ለገንሕ ጌማም ወደ። ጃኢዘት ዒን ደማሶ ወደንደን ዲብ ፍገሪት ተዕሊም ተረት ወዴ። እት ሙዴርያት ሞልቂ ወሻምብቆ ተእሂል ተዋብ ንህብ ተህየባ። ማሊ፣ ኒጀር ወቡርኪና ፋሶ ሐዳስ እትፋቅየት አምን ፈርመያ። ዲብ ሩስያ ለገብአ መንዕ እግል መስለሐት ሩስያ ክምሰል ትትቀየመ። እት ኮሎምብያ ተስዲር ሐሺሽ ምን ብትሮል ክምሰል ዘይድ ተአመረ። አርእስ ለአክባር ታብዕ ጸንሐኩም፣ አዜ ዲብ ተፋሲሉ። ፈርዕ ተዕሊም አቅሊም ምግብ እት ዮም 16 ሴፕቴምበር መትቀዳም ሸቅል ሰነት ድራሰት 2022 2023 ለጌመመ እጅትማዕ ወደ። መስኡል ለፈርዕ መምህር በላይ ሀብተጋብር እት ለአስመዐ ከሊመት፣ ሀደፍ ለጌማም ደረጀት በቃዓት እብ ኩሉ ጃንቡ እንዴ ትርኤት፣ ለሔሳ ተቅይር እግል አምጽኦት ለሰደ አፍካር እግል ጅምዓት ክምሰልቱመ ሐበረ። ለወቀይ እግል ውዛረት ተዕሊም ሌጣ ለልተረክ ክም ኢኮን እንዴ ሐበረ ህይን፣ መጅተማዕ እብ ዓመት ዋልዴን ህነ እብ ፍንቱይ ዲበ ጀኒቶም መታብዐት ወጂበት እግል ሊደው ወምስል መዳርስ ዕላቀት እግል ተህለ እግሎም ትፋና። መስኡሊን ውሕዳት አፍረዓት ወሙዴርያት እት ለቀደመው ተቃሪር፣ ለለአትሐዘ መዳሊት ሰበት ገብአ፣ መዳርስ እት ለዋጅብ ወቅተን ክምሰል አንበተያ እንዴ ሐበረው፣ እት ለመጽእ ለሔሰት ፍገሪት እግል ትትረከብ መዓወነት ሕበር እግል ትተረድ አትፋቀደው። መስኡል ውሕደት ካልኣይት ደረጀት መምህር ዮሃንስ ሰለሙን ሄኔ፣ ዲብ 35 ደውረት ክድመት ወጠን ዲብ መድረሰት ዋርሳይ ካሎ ለትደረው ደረሳ፣ 41.8 ምእታይት ናይ ዲግሪ ወዲፕሎም ንቃጥ ለአመጽኦ እት ሀለው፣ 243 ታምም ንቃጥ ክምሰል አምጸውመ አብርሀ። ወኪል ወዚር ተዕሊም አሰይድ ጴጥሮስ ሀይለማርያም እብ ጀህቱ፣ ለትሰጀለት ፍገሪት ዝያድ መስኡልየት ክምሰል ተአረፍዕ ሐበረ፣ መዓወነት ናይ ኩሎም ጀህት እግል ትደቀብ ሄን ትፋነ። ዲብለ ጌማም መመቅርሓይ ሽቅል እዳረት አቅሊም ምግብ አሰይድ ዘርኢት ተወልደብርሃን፣ ሙዲር ቅስም ክዳማት እጅትማዕየት ኮሎኔል ገብረሃንስ ወልደገርግሽ፣ መስኡል መጅልስ አቅሊም አሰይድ አብርሃም ሰመረ ወብዕዳም መስኡሊን ሓድራም ዐለው። እት አቅሊም ግብለት ዲብ ወጠንያይ እምትሓናት ፍገሪት ሰኔት ለአምጸው ደረሳ ለልትሀየብ ጃኢዛት ዒን ደማሶ ደንደን ዲብ ወቀሎት ፍገሪት ደረሳ ዶር ክምሰል ወዴት ተሐበረ። እት ዮም 14 ሴፕተምበር ዲብ መዲነት ደቀምሐረ ጀዋእዝ ለነስአው ደረሳ እተ ሀበዋ ሐብሬ፣ እምትሓን ሳምናይ ፈስል ለረክበው ጀዋእዝ እት እምትሓን 12 ፈስል ዕዉታም እግል ልግበኦ ክምሰል አትናየተዮም ሐበረው። ለአትለው መጅተማዕ ተዕሊም፣ መሕበር ወጠን ሸባባት ወደረሰ ኤረትርያ፣ ዋልዴኖም ወመስኡሊኖም ሐቆ ለሐመደው ጀዋእዝ እግል ለአተላለ ትፋነው። መስኡል መሕበር ወጠን ሸባባት ወደረሰ ኤረትርያ አቅሊም ግብለት ሻብ ግርማይ ገብሩ፣ ምንላ 345 ጃኢዘት ደንደን ለነስአው፣ ለ223 ጃኢዘት ዒን ደማሶ ለነስአው ክምሰልቶም ሐቆ ለሐበረ፣ መጅተማዕ ጀዋእዝ እግል ልክደም እግሉ ተሐሰበ። መስኡል ፈርዕ ተዕሊም አቅሊም ግብለት መምህር ሀብተዝጊ ኪዳነ እብ ጀህቱ፣ ለፍገሪት ፍረ ጅህድ ዋልዴን፣ ሙደርሲን ወመጅተማዕ ክምሰልቱ ሐቆ ለሐበረ፣ ደረሳ ሩእየቶም ለለአተምም ወቅት ልትጸበሮም ክምሰል ሀለ አትፋቀደ። ሙዲር ሙዴርየት ደቀምሐረ አሰይድ የማነ አበረ ሄነ፣ ደረሳ ራክባሙ ለህለው ዐውቴ ክም መብደእ እንዴ ትነፈዐው እቡ፣ ጅህዶም እግል ለአደቅቦ አትፋቀደ። ዲብ ሙዴርያት ሞልቂ ወሻምበቆ እብ ውሕደት ዐማር ደወርህ ወንህብ ለትነዘመ፣ ዲብ ተዋብ ንህብ ወአግቡይ ሽቅየት ቆፎ ሰሙይ ለረከዛ ተእሂል እግል ሐረስቶት ተህየበ። ለእግል 41 አዋልድ አንሳት ልትረከበ ዲቦም 79 ሐረስቶት ተህየበ ተእሂል፣ አላት ቀበት ቤት እንዴ ትነፈዕካ ቆፎ ሰሙይ ሽቅየት፣ አብሳራት አጥፋራይ ንህብ ለከምከመ ክምሰል ዐለ፣ ዲብ ፈርዕ ውዛረት ሐርስ አቅሊም ጋሽ ባርካ መስኡል ውሕደት ተዋብ ደወርህ ወንህብ አሰይድ ወልደማርያም ደብረጼን አትአመረ። መስኡል ተዋብ ደወርህ ወንህብ ዲብ ሙዴርየት ሞልቂ ሻብ አብርሃም ኪሮስ እብ ጀህቱ፣ ለሙዴርየት እግል ተዋብ ንህብ ለትናስብ ክምሰል ተ ሐቆ ለሐበረ፣ ለተእሂል ምስል ዘበናይ ተዋብ ክምሰል ለአትአምር አፍሀመ። ዲብ ሙዴርየት ሻምበቆት ለገብአ ለለሸብህ ተእሂልመ፣ ሐረስቶት ሐዞት መዓር ዲብ አከዶት ቅዛእ ለው ነበሪት እንዴ ፈሀመው፣ ጥዉር ገበይ ተዋብ ንህብ እግል ልትነፍዖ ፊና ቀርበ። መሻርከት እብ ጀህቶም ለተእሂል አብሳራት ጥዉር እንዴ ወደው፣ አርወሐቶም ወድዋሮም እግል ልጠውሮ ለሰደ ሰበት ቱ፣ እብ ርሒቡ እግል ልትከደም ዲቡ አትፋቀደው። ዲብ ሙዴርየት ሞልቂ 242 ዲብ ናይ ለመድ ቆፎ 61 ሄኒ ዲብ ቆፎ ጥዉር ለልትፋረዕ ዕሽል ንህብ ክምሰል ሀላ፣ ለሐልፈ ሒን ዝያድ 70 ኩንታል መዓር ክምሰል ጃቀፋ ለሐብሬ እብ ተውሳክ ወደሐ። ዲብ ኤረትርያ ቃኑንየት ወኪለት ሸሪካት ጃፓን ላተን ፈርያት መካይን ቶዮታ፣ ኮማትሱ ወያማሃ ላታ ሸሪከት ዐንበርበብ፣ መቅደረት ምህነት አንፋር እግል ተዓቤ ጅህድ ትወዴ ክምሰል ህሌት አተመረት። መርሐ ሸቅል ለሸሪከት አሰይድ ግርማይ አብርሃት ለወደያ መቃበለት፣ ምን ሰነት 1997 መርከዝ ተእሂል እንደ ተአሰሳ፣ ዲብ እዳረት መቅደረት አዳም፣ አላት ተብዲል ወርሸት ክምሰልሁማ ዲብ መጃል ሀንደሰት በህለት ቴክኒክ እንደ ረከዘት ድራሳት ተህይብ ክምሰል ጸንሐት አተመረ። ነቲጀት ናይ እሊ ህዬ ዲብ ኩለ እዲነ ከብተ ለበ ወረቀት ሸሃደት ለጸብጠው ክምሰልሁመ፣ ጥዉራት መካይን ናይ አስነዮት መቅደረት ለጠወረው ሰብ ምህነት እንደ አፍሬት፣ ሳፎ ሻፍግ ክዳማት እግል ሂበት ለተአቀድር መቅደረት ወአምር ጥውርት ክምሰል ህሌት ሸርሐ። ለትበጽሐ ቴክኖሎጂ ዲብ መአሰሳት ሕኩመት ወሸሪካት እግል ሓለፎትመ፣ እግል ሙደርሲን ኩልያት፣ መሀንድሲን በህለት ፈኒን፣ ሰዋጌን ወመጀልበት ዐሳ ተእሂል ክም ልትሀየብ ወፍገሪት ሰኔት ክምሰል ትረከበት ምኑ አሰይድ ግርማይ አብርሃም። እምበል እሊ፣ ምስል ውዛረት እዕላም እብ መትዓዋን፣ ስናር እብላ ልብል አርእስ፣ ዲብ ደሐን ወገበይ መትነፈዖት መካይን ለረከዘ፣ እት ክልኤ ሳምን ሐቲ መረት ለልትቀደም በርናምጅ፣ ምን ወርሕ ሴፕተምበር ናይ ሰነት 2018 ዲብ ቴሌፍዝዮን ኤረትርያ ክምሰል ልትጠለቅ አፍሀመ። ዲብ ዐድነ ምን ለሀለያ መካይን ለ65 ምእታይት ፈርያት ሸሪካት ቶዮታ ክምሰልተን ለሐበረ መስኡል ቅስም አላት ተብዲል አሰይድ ሰለሙን ነጋሽ፣ ለዲብ ወግም ለአታ ለመአሰሰት እብ ትሉሉይ ለትፈናተ አላት ተብዲል ክምሰል ተአተ ሐበረ። ሸባባት ላቶም አንፋር ሄኒ ዲብለ መአሰሰት ልትወዘዖ እንደ ህለው ለዐለ እግሎም ፈህም ዲብ ነዘር ለረከዘ ክምሰል ዐለ ሐቀው ለሐበረው፣ እብ ፍዕል ለተላ ተእሂል ሐቆ ለነስአው ዲብ መቅደረቶም ተቅይር ዐቢ ክምሰል አምጸው ወደሐው። ሐቆላ መትዓደይት ሙሲቀት ሐጫር ህዬ አክባር ካርጅ። ማሊ፣ ኒጀር ወቡርኪና ፋሶ እት ዮም 16 ሰብተምበር ዲብ መዓወነት አምን እትፋቅ ሐዲስ ክምሰል ፈርመያ ሐበረያ። እብ አሳስ ለትፍንገ እለን ሰለስ ደውለት ምውዳቅ ጸሓይ አፍሪቅያ ለትፈረመ እትፋቅ፣ እግል ልጅረ ለቀድር ለገብአ ጅንስ መጋብሀት ናይ ከርስ ልግበእ ወናይ ካርጅ ዲብ ጋብሆት እብ ናይ ዱቅሪ መትአታታይ እግል ልትዓወና ለልብል ክምሰልቱ ተሐበረ። ማሊ፣ ኒጀር ወቡርኪና ፋሶ እትለ እትፋቅ ለበጽሐያ፣ ዲብለ ድወል ሐሽመት ዐስከርየት እንቅላብ ሕኩማት እንደ ወደው ሰልጠት ሐቆ ለጸብጠው፣ ናይ እዲነ ወመነዘማት ሰብ መሳልሕ ምስዳር ዐስከርየት ክም ነስኦ ዲብለ ለሐዝሮቱ ለህለው ወቅት ቱ። እለን ሰለስ ደውለት ናይ አቅሊም ሳሕል፣ ሐርብ ድድ እርሃብ እብ አመስመሶት ዲብ አርደን ፍሩር ለዐለ ዴሽ ፈረንሳ፣ ቅፈቱ እንደ ረፍዐ እግል ልፍገር ቀራር እንደ ሓለፈያ፣ እብ ናይ ከርስ መቅደረተን ወድያሁ ለህለያ ጅህድ እግል ልትሰዳደያ፣ ዲብ ሕዱደን ለገብእ ሐረካት እርሃብ እግል ክርዐት ለትበጽሐ እትፋቅ ሐዞቱ ውቅል ክምሰል ትወድዩ ለአፍህሞ። ድወል ምውዳቅ ጸሓይ ዲብ ሩስያ ለወደያሁ መነዕ፣ ለደውለት ሐዲስ አብካት ትጃረት ወእግሉ ለልትመጣወር ብንየት ተሕትየት እግል ተአዳሌ እት ቅሱባ ክምሰል ሀላ ተሐበረ። እሊ ለተሐበረ፣ ሩስያ እግል ሰልፍ መረት እት ዮም 16 ሰብተምበር እብ ምሒጥ አርክቲክ ለተሐልፍ ገበይ፣ እብ ገበይ ፌሻይ ለዳላ ጠቢዐት ጋዝ አስክ ቻይና ክምሰል ነድአት እተ ሸርሐት ዲብ ወቅት ቱ። ሩስያ መነዕ ድወል ምውዳቅ ጸሓይ እግል ጋብሆት ክምሰልሁመ ምስል ድወል ኤስያ እብ ዓመት ምስል ቻይና ህይ ፍንቱይ ለሀለ እግለ ዕላቃት ትጃረት እግል ተዓበ ትከድም ክምሰል ህሌት ልትአመር። እሊ ክጡጥ ሐዲስ ናይ በሐር ክቡድ ምንማቱ፣ እት ፍንገ ርሒብ ክፋል ኤውሮጳ ወአስያ ለገብእ ሰፈርያት በሐር ወለነስኡ አምዔላት ዲብ አንቀሶት ፍገሪት ዐባይ ክምሰል ቡ ልትሐበር። ሩስያ እግለ ክጡጥ ክም አግደ ክጡጥ ተስዲር እግል ትትነፈዕ ቡ ስትትት ክም ህሌት፣ ወዲቡ ለትወዴ ወራታት ብንየት ተሕትየት ሄነ ምን አውለውያታ እንደ ወዴቱ ትከድም እቱ ክምሰል ህሌት ልትሐበር። ዲብ ኮሎምብያ ተስዲር ኢቃኑናይ ሐሺሽ ምን ተስዲር ብትሮል ለዜዳ ክምሰል ዐለ፣ ርኢስ ጉስታቮ ፔድሮ እት ዮም 16 ሰብተምበር እግል ምጅልስ ደውለቱ እተ ሀበዩ ሸርሕ ሐበረ። ምስል ሐሽምት ስሉሓም መትቃወመት ለትበጽሐ እትፋቅ ሰላም ወአብጠሮት መቃወማት ሐረስቶት ዲብ ዐዶም እንደ አቅበለው ወራታት ሐርሶም እግል ሊደው ሴድያይ ጋብእ ክምሰል ሀላመ ርኢስ ፔድሮ ወደሐ። ሰነት 2022 ተስዲር ኢቃኑናይ ሐሺሽ ኮሎምብያ 18.2 ቢልዮን ዶላር ክምሰል ዐለ ለሸርሕ ተቃሪር፣ ተስዲር ብትሮል ሄን 19.1 ቢልዮን ዶላር ክምሰል ዐለ ለሐብሮ። መትቃወመት ሐዛብ ኮሎምብያ፣ ርኢስ ጉስታቮ ፔድሮ ድድ ኢቃኑናይ ሐሺሽ ነስኡ ለሀላ ከጥዋት፣ እግል ኮሎምብያ ዲብ ገበይ ብቆት ለአመርሐ ክምሰል ሀላቱ ሸክወቶም ቀድሞ ለሀለው። ሓይሳም መተቅብለትና፣ ሐቆ እላ ሙሲቀት ሐጫር ህይ አርእስ አክባር እብ ድግማን። አቅሊም ምግብ ሰነት ድራሰት 2022/2023 ለገንሕ ጌማም ወዳ። ጃኢዘት ዒንደማሶ ወደንደን ዲብ ፍገሪት ተዕሊም ተረት ወዴ። እት ሙዴርያት ሞልቂ ወሻምበቆ ተእሂል ተዋብ ንህብ ተህየባ። ማሊ፣ ኒጀር ወቡርኪና ፋሶ ሐዳስ እትፋቅየት አምን ፈርመያ። ዲብ ሩስያ ለገብአ ምንዕ እግል መስለሐት ሩስያ ክምሰልቱ ትቀየመ። እት ኮሎምብያ ተስዲር ሐሺሽ ምን ብትሮል ክምሰል ዘይድ ተአመረ። ሓይሳም መተቅብለትና አክባር እብ ዓመት እላትና ዐሌነ ወምስላታ ለሀላ በርናምጃት ንሐድገኩም። ሽክረን።